ပူလာမလိုင်းပြေနှုတ်ကိုကဘာဝနှုတ်ဆစ်စစ်မှာထုတ်လုပ်ထားလို့ခလင်းများကိုခန္ဓာကြည့်ထွားတန်ဆွမ်းစေဖို့ညရေဖွံ့ဖြိုးစေဖို့နေ့စဉ်တောင်းဆုံးတင်ပါတယ်။လူကြီးများအတွက်လည်းရိုးစက်တန်မာစေပြီးကုန်ခန်းထားတဲ့အားအိမ်များကိုလည်းပြန်လည်ပြေးဝါစေပါတယ်။တေဆောင်ရွယ်ကူတဲ့ပူလာမလိုင်းပြေနှုတ်မှုတစ်ထုပ်ရှိရင်အာဟာရပြေဝါပြီးအရသာရှိတဲ့ကဘာဝနှုတ်ဆစ်စစ်တစ်ခွက်ရှာန
အိုင်မန်ဖြစ်နေမိမိအိုင်မန်ဖြစ်ရင်ဘာမစလုံးနိုင်မှာအိုင်မန်ဖြစ်စီတန်တက်ပါဝင်တဲ့နျူထရိုပလပ်ကိုတောက်ပေါ်တိုင်နျူထရိုပလပ်မှာငန်းစမ်းတက်စီတဲ့တန်တက်အပြင်လိုင်စင်ဗီတာမင်ဓာတ်တွေနဲ့တတုဓာတ်တွေပါဝင်တာကြောင့်တင်ချာထူးကြောင့်စာပေထူးကြောင့်ပကြီထူးကြောင့်အားကစားစားတဲ့ပတ်စုံထူးကြောင့်တူတယောက်ဖြစ်လာပါတော့တယ်နျူထရိုပလပ်ကြောင့်တားလျက်နာခဲ့ဟာလက်ပနေမှာမဲ့တကယ
Jangan lupa like, share, dan subscribe.
Oh, belua, belua. Nila bawa yang hai di le atau di pi. Hai di la bi di cedu mia zai. Hai di, hai di. Di di ka di mia de. Hai di. Shizui, ane mong to. ผิวป่วยสินเจเดอหล่าเนี่ยปี่ส่งสิดาโดรุญญะนาเล็งปองดาบาရှင်ญูตูช่อผิวตูหล่าสิเมโดรุเมเดลัสเซนตะจั่วหมู่เลรี่เนอหล่าไม่เป็ดเพ่สินีดาฮาอาลุงแท้ตาลุงก้าวหมู่เนโดรุคริมปัฟจองบ่ญูตูช่อผิวตูหล่าสิเมโดรุ แก่แก่แก่แม่เปียวไม่สิเนี่ยดูรู้เลยมีญูเรดูกะช่อผิวเรดูกะหล่าเม้งคลีจิน่องงี้เนี่ยยาเดฮ้อฮ้อก้าวมันตี้ยินเนี่ยเนี่ยเปี้ยอยู่ไหลบ่ญูเนี่ยลุตาเนี่ยแท้จูตะบาวาจาหลีลองดันคันเนี่ยลิงป้อเนี่ยปูเยซูเปโกตั้วตั้วเม้งกัญญาอาลองเจมาชีซงกาซินปี้ซงโดรู้มุซองรีญวยบุญูตูช่อผิวดูหล่าสิเม้ดูรู้